ኦሪት ዘሌዋውያን ምዕራፍ 1። ወጸውዖ እግዚአብሔር ለሙሴ ወተናገሮ እምውስተ ደብተራ ዘመርጡል ወይቤሎ በሎሙ ለደቂቀ እስራኤል ወአይድዖሙ እመቦ ብእሲ እምኔክሙ ዘአብአ መባአ ለእግዚአብሔር እምእንስሳ ወአልህምት ወእምአባግዕ ታበውኡ መባኦሙ። ለእመ ለሰዊ መባኡ እምአልህምት ተባዕተ ንጹሐ ያመጽእ ኀበ ኆኅተ ደብተራ ዘመርጡል ወያበውኦ ስጥወ ቅድመ እግዚአብሔር። ወያነብር እዴሁ ላዕለ ርእሱ ለዝክቱ ላህም ዘአምጽኦ ለሰዊ ከመ ይሰጦ ወያስተስሪ ሎቱ በእንቲአሁ ወይጠብሕዎ ለውእቱ ላህም ቅድመ እግዚአብሔር። ወያመጽኡ ደቂቀ አሮን ደሞ ለሊሆሙ ካህናት ወይክዕውዎ ላዕለ ምሥዋዕ ዐውዶ ኀበ ኆኅተ ደብተራ ዘመርጡል ወይጠብሕዎ ወይፈልጡ መለያልይሁ ዘዘዚአሁ ወይወድዩ እሳተ ደቂቀ አሮን ካህናት ላዕለ ምሥዋዕ ወይዌጥሑ ዕፀወ ላዕለ እሳት ወይዌጥሑ ደቂቀ አሮን ካህናት ዝክተ ዘገመዱ ርእሶኒ ወስብሖኒ ላዕለ ዕፀው ዘላዕለ እሳት ዘዲበ ምሥዋዕ ወንዋየ ውስጡ ወእገሪሁ የሐጽቡ በማይ። ወይወዲ ካህን ኵሎ ዲበ ምሥዋዕ መሥዋዕት ውእቱ ወቍርባን ዘመዓዛ ሠናይ ለእግዚአብሔር። ወእመሰ እምአባግዕ ውእቱ መባኡ ለእግዚአብሔር እመኒ በግዕ ወእመኒ መሐስእ ለሰዊ ተባዕተ ንጹሐ ያመጽኡ። ወይጠብሕዎ በገቦ ምሥዋዕ ዘመንገለ መስዕ ቅድመ እግዚአብሔር ወይክዕዉ ደሞ ደቂቀ አሮን ካህናት ላዕለ ምሥዋዕ በዐውዱ። ወይመትርዎ ካህናት በበመለያልይሁ ርእሶኒ ወስብሖኒ ወይዌጥሕዎ ላዕለ ዕፀው ዘዲበ እሳት ዘላዕለ ምሥዋዕ ወንዋየ ውስጡ ወእገሪሁ የሐጽቡ በማይ። ወያመጽእ ካህን ኵሎ ወያነብሮ ላዕለ ምሥዋዕ ለቍርባን መሥዋዕት ውእቱ ወመዓዛሁ ሠናይ ለእግዚአብሔር። ወእመሰ እምአዕዋፍ ያበውእ መሥዋዕቶ ቍርባነ ለእግዚአብሔር ያመጽእ እመ አኮ እማዕነቅ ወእመ አኮ እምርግብ ቍርባኖ። ወያመጽኦ ካህን ኀበ ምሥዋዕ ወይመትር ክሳዶ ወያነብሮ ላዕለ ምሥዋዕ ወያንጸፈጽፍ ደሞ ኀበ መንበረ ምሥዋዕ ወያሴስል ንዋየ ውስጡ ምስለ ጸጕሩ ወያነብሮ በገቦ ምሥዋዕ ዘመንገለ ጽባሒሁ ኀበ መንበረ ሐመድ ወይሰብሮ እምክነፊሁ ወኢይመትሮ። ወያነብሮ ካህን ላዕለ ምሥዋዕ በዲበ ዕፀው ዘላዕለ እሳት ቍርባን ዘመሥዋዕት ውእቱ ወመዓዛ ሠናይ ለእግዚአብሔር።